ຊອກຫາໂຕເປັນລາວເດີ. ອັນນີ້ເປັນໄທ. ພໍ່ຂອງຂ້າພະເຈົ້າ ບຸນທົງ ມັນຕຣີວົງ ຖືກຈັບກຸມ ແລະ ຄຸມຂັງໃນຄ້າຍກັກກັນທາງພາກເໜືອ ລະຫວ່າງປີ ພ.ສ. 2519 ເຖິງ 2521. ໃນຊ່ວງເວລານັ້ນ ມີຜູ້ຄົນຈຳນວນມາກຕ້ອງເສຍຊີວິດພາຍໃຕ້ສະພາບທີ່ໂຫດຮ້າຍ ແລະ ໄຮ້ມະນຸດສະຍະທຳ. ຄອບຄົວຂອງຂ້າພະເຈົ້າ ເຊັ່ນດຽວກັບອີກມາກມາຍ ໄມ່ເຄີຍໄດ້ຮັບຄວາມຍຸຕິທຳ ຫຼື ແມ້ແຕ່ການຍອມຮັບຕໍ່ຄວາມທຸກທໍລະມານທີ່ເກີດຂຶ້ນ. ໃນວັນນີ້ ຂ້າພະເຈົ້າຂໍຮຽກຮ້ອງຕໍ່ປະຊາຄົມນານາຊາດ ໃຫ້ຮັບຮູ້ ແລະ ດຳເນີນການຕໍ່ອາຊະຍາກຳເຫຼົ່ານີ້. ສິ່ງທີ່ເກີດຂຶ້ນກັບພໍ່ຂອງຂ້າພະເຈົ້າ ແລະ ຜູ້ບໍລິສຸດອີກນັບໄມ່ຖ້ວນ ຄືຄວາມໂຫດຮ້າຍຢ່າງຍິ່ງ ແລະ ເປັນການລະເມີດສິດທິມະນຸດສະຍະຊົນຢ່າງຊັດເຈນ. ໄມ່ມີໃຄຄວນຖືກກະທຳເຊັ່ນນີ້ ໄມ່ວ່າສະຖານະການໃດກໍຕາມ. ສຳລັບປະຊາຊົນຊາວລາວ, ເລື່ອງນີ້ໄມ່ໃຊ່ຄວາມຂັດແຍ້ງໃນອະດີດ, ແຕ່ເປັນເລື່ອງຂອງການສ້າງສັນຕິພາບ ແລະ ຄວາມຍຸຕິທຳທີ່ຢັ້ງຢືນ ເພື່ອໃຫ້ໝັ້ນໃຈວ່າເຫດການເຊັ່ນນີ້ຈະໄມ່ເກີດຂຶ້ນອີກ. ຄວາມຍຸຕິທຳຕ້ອງໄມ່ເລືອກປະຕິບັດ ແລະ ປະຫວັດຕິສາດຕ້ອງໄມ່ຖືກປິດງຽບ. ຂ້າພະເຈົ້າຂໍຮຽກຮ້ອງໃຫ້ໂລກໄດ້ຮັບຮູ້ເປັນພະຍານ, ຮຽກຮ້ອງຄວາມຮັບຜິດຊອບ ແລະ ໃຫ້ກຽດແກ່ຄວາມຊົງຈຳຂອງຜູ້ທີ່ຈາກໄປ. ມໍລະດົກແຫ່ງຄວາມຮຸນແຮງ, ຄວາມຫວາດກົວ ແລະ ການກົດຂີ່ ຕ້ອງຖືກປະເຊີນໜ້າດ້ວຍຄວາມຈິງ. ການຢຽວຢາ ແລະ ການປອງດອງຈະເກີດຂຶ້ນໄດ້ກໍຕໍ່ເມື່ອມີການຍອມຮັບຄວາມຈິງ ແລະ ຄວາມຍຸຕິທຳ. ຂໍໃຫ້ພວກເຮົາຢືນຢັດຮ່ວມກັນຂ້າມພົມແດນທັງຫຼາຍ ເພື່ອຢືນຢັນວ່າມະນຸດສະຍະຊາດໄມ່ອາດເພີກເສີຍຕໍ່ອາຊະຍາກຳເຊັ່ນນີ້ໄດ້. ຂໍໃຫ້ເລື່ອງລາວຂອງພໍ່ຂອງຂ້າພະເຈົ້າ ແລະ ຂອງທຸກຜູ້ທີ່ຕ້ອງທົນທຸກ ໄດ້ຮັບການຮັບຮູ້, ຈົດຈຳ ແລະ ຍອມຮັບຢ່າງສົມສັກສີ. ແລະ ເມື່ອນັ້ນເທົ່ານັ້ນ, ເຮົາຈຶ່ງຈະສາມາດສ້າງອະນາຄົດທີ່ປາສະຈາກຄວາມໂຫດຮ້າຍເຊັ່ນນີ້ໄດ້. ພໍ່ຂອງຂ້າພະເຈົ້າ ນີ້ແຫຼະ ໄດ້ເຂົ້າໃຈແລ້ວບໍ່ນີ້ນະ? ຟັງຂະໜາດນີ້ ພາສາແບບນີ້ເວົ້າແລ້ວນີ້ນະ ທີ່ລຸງສື່ສານອອກມາເປັນສາມຕອນນີ້ນະ ແລະ ຊິເປັນຕອນທີສີ່ ທີຫ້າຕໍ່ໄປນີ້ນະ. ຖ້າລູກຫຼານຟັງໂຕນີ້ບໍ່ເຂົ້າໃຈແລ້ວກໍບໍ່ຈັກຊິເວົ້າເດ້. ຕ້ອງໄດ້ຟັງໂຕນີ້. ທຸກຄົນຕ້ອງໄດ້ຟັງໂຕນີ້ ເພື່ອໃຫ້ເຂົ້າໃຈວ່າເປັນຫຍັງຄົນລາວນອກຈັ່ງໜີໄປຮອດລ້ານສອງລ້ານຄົນ. ປະເທດນ້ອຍໆ ກໍຍ້ອນເຂົາເຮັດ ຂະໜາດຄົນລາວຢູ່ໃນປະເທດ ທ້າວຂຽວບໍ ທ້າວໝໍແຄນບໍ ຜູ້ໃດກໍຕາມຂຶ້ນມາເວົ້ານະ ຊິນຳຂ້ານຳແກງກັນ ຄົນລາວຢູ່ໃນກໍໄດ້ ແລະ ຜູ້ໃດຊິຢາກກັບເມືອຢູ່ນຳເຈົ້າ? ຖາມແດ່. ປາກລັດຖະບານມາເດີວ່າຊັ້ນ ມາເດີ ເຊີນກັບມາບ້ານມາເມືອງ ມາສ້າງມາສາ. ອີກປາກໜຶ່ງຄິດຕ່າງ ເວົ້າຕ່າງ ຊິໄລ່ຂ້າໄລ່ແກງ ຊິນຳກວາດລ້າງ ຊິນຳມ້ຽນ. ຄົນລາວຍັງເປັນແບບນີ້ຢູ່ນະ. ໂລກນີ້ເຂົາບໍ່ມີແລ້ວໂຕນີ້ນະ. ແມ່ນບໍ່ທ່ານເສລີ? ບໍ່ມີໃຜຊິຄິດ. ໂລກນີ້ເຂົາບໍ່ເຮັດແບບນີ້ແລ້ວ. ອີຣານກໍເປັນຕົວຢ່າງ ເຫັນບໍ່? ໄລ່ຂ້າ ໄລ່ແກງ ໄລ່ຕີປະຊາຊົນຕົວເອງ ເຂັ່ນຂ້າປະຊາຊົນຕົວເອງ ເພາະວ່າເຂົາຄິດຕ່າງ. ເຂົາບໍ່ເອົາຜ້າປົກຫົວຄືເພິ່ນ. ເຂົາບໍ່ອາເລາະຄືເພິ່ນເດ້. ເບິດທຸກຄົນໃຫ້ເປັນແນວດຽວກັນ. ເພິ່ນຄິດແນວໃດກໍຕ້ອງຄິດຄືເພິ່ນ. ພາກລັດເວົ້າຫຍັງກໍຕ້ອງເວົ້ານຳເພິ່ນ. ເພິ່ນຫອມແກ້ມຫວຽດນາມ, ເພິ່ນດົມກົ້ນຫວຽດນາມກໍຕ້ອງໄປດົມນຳເພິ່ນ. ເພິ່ນດົມກົ້ນຣັດເຊຍກໍຕ້ອງດົມນຳເພິ່ນ. ເພິ່ນດົມກົ້ນຈີນຕ້ອງດົມນຳເພິ່ນ. ໃຜຊິໄປແຫຼະ? ແມ່ນບໍ່ທ່ານສຳລານ? ຂົ່ມເຫງປະຊາຊົນ ໄລ່ບີ້ໄລ່ໂບຍ ຂະໜາດບໍ່ມີສົງຄາມແລ້ວໃດ໋ ດຽວນີ້ໃດ໋ ນີ້ໃດ໋ ມັນກໍຍັງເປັນແບບນີ້ຢູ່ແລ້ວ. ກະເຊີນຕອນທີ່ມັນສົງໄສ ກະເຊີນຕອນທີ່ມັນຂຶ້ນອຳນາດໃໝ່ໆ ລຸງກໍເປີດໃຫ້ແລ້ວເດ້ ມັນຂຶ້ນອຳນາດໃໝ່ໆ ມັນເຮັດຈັ່ງໃດ? ເວົ້າໃຫ້ຟັງແລ້ວເດ້ ຊີວິດຂອງລຸງນະ ເອົາພໍ່ໄປຂ້າ ຕອນທີສອງມາກໍຂ້າລູກຂ້າພະເຈົ້າ ຂ້າພໍ່ແລ້ວຍັງບໍ່ແລ້ວເດ້ ຍັງຂ້າລູກເຮົາອີກເດ້ ເຂັ່ນຂ້າລູກເຮົາ ທຳລາຍຄອບຄົວເຮົາ ແລະຊິຮ້ອງກັບຄືນເມືອ. ຂ້າພະເຈົ້າວ່າມັນເອົາສະໝອງສ່ວນໃດຄິດ ຄົນເຮົານີ້ນະ. ລຸງຍັງບໍ່ໄດ້ຕິດຕາມເດີ ແຕ່ວ່າສະຫະປະຊາຊາດຕ້ອງຮັບຮອງແນ່ນອນ. ທ້າວຂຽວ ສະຫະປະຊາຊາດຮັບຮອງແລ້ວ. ນ້ອງທະນະພອນເວົ້າວ່າ ໄດ້ຍິນຜູ້ເຖົ້າ ບາງຄົນ ບາງທີ່ຢູ່ໃນຍຸກສະໄໝສົງຄາມລາວ ພໍ່ແມ່ເລົ່າ ພໍ່ແມ່ເຄີຍຫຼົບເວລາຂ້າສຶກມາລູກຫຼານ ເວລານີ້ຊາດນັ້ນອາຍຸໄດ້ 65 ຜູ້ນັ້ນໄດ້ອາຍຸ 65 ປີ ແຕ່ແຍກແຍະມິດກັບສັດຕູບໍ່ອອກ ບໍ່ໄດ້ ໄມ່ອອກ. ເຖິງທຸກວັນນີ້ຍັງຄິດວ່າລາວແດງເປັນຝ່າຍຖືກຕ້ອງຢູ່. ແມ່ນ ນັ້ນແຫຼະ ມັນບໍ່ຮູ້ຈັກເດ້. ເປັນລູກນ້ອງໂຈນກໍຕ້ອງເຊື່ອໂຈນ ເປັນລູກນ້ອງຄົນພານກໍຕ້ອງເປັນຄົນພານ ແລ້ວຊິມາລວມລາວຈັ່ງໃດລະ? ຂະໜາດພະເຈົ້າຊີວິດລາວນີ້ນະ ຢາກລວມລາວນະ ສາມຄັ້ງເພິ່ນພະຍາຍາມ ແມ່ນພະເຈົ້າແຜ່ນດິນລາວເດ້ ພະເຈົ້າສີສະຫວ່າງວັດທະນາເດ້ ມີເຈດຕະນາລວມລາວສາມຄັ້ງ ພະຍາຍາມເຖິງສາມຄັ້ງ ຄັ້ງທີສາມຕ້ອງຈົບຊີວິດຍ້ອນການລວມລາວ ຈົບຊີວິດ ກໍເໝືອນດັ່ງພໍ່ນາລ້ຽງງູເຫົ່າ. ພະເຈົ້າຊີວິດຂອງເຮົານີ້ນະ ລ້ຽງງູເຫົ່າ ຊິຕັດຄໍມັນຍາມໃດ ຢ່າຕັດ. ຕ້ອງໃຫ້ມັນອຸ່ນ ຕ້ອງໃຫ້ມັນກິນ ຕ້ອງໃຫ້ມັນນອນ ຕ້ອງມັນອີ່ມ. ພະເຈົ້າແຜ່ນດິນຫ້າມເດ້ ບໍ່ໃຫ້ຖິ້ມລະເບີດໃສ່ ໃຫ້ຍົກສອງແຂວງໃຫ້ເຂົາ. ຄວາມຜິດພາດຍົກສອງແຂວງໃຫ້ເຂົານັ້ນກໍຜິດພາດແລ້ວ ເພື່ອເຕີມຊ້ຳເຂົ້າໄປ ຊ້ຳເຂົ້າໄປໃຫ້ສອງແຂວງມັນໃຫຍ່ຂຶ້ນ ໃຫ້ມັນແຂງແຮງຂຶ້ນ. ກອງແລເຮັດອີກການປະຕິວັດ ເອົາທະຫານໄປຊ່ອຍອີກ ເອົາປືນໄປໃຫ້ ເອົາລົດໃຫຍ່ໄປໃຫ້ ເອົາລົດຖັງລົດຊາບໄປໃຫ້ອີກ. ທອງວັນ ສະບາຍດີທ່ານທອງວັນ. ມັນກໍຊິເປັນຈັ່ງຊັ້ນແຫຼະ ພວກນີ້ນະ ແບບຣັດເຊຍແລ້ວ ຕັດອິນເຕີເນັດ ຕັດນັ້ນຕັດນີ້ ເພາະວ່າຢ້ານຄົນໄດ້ຍິນເດ້. ມັນເປັນແບບນັ້ນ ອີຣານກໍເປັນແບບນັ້ນ ຣັດເຊຍກໍເປັນແບບນັ້ນ ດຽວນີ້ນະ ມັນຊິຕາຍແລ້ວ. ສະບາຍດີຈອນ ສະບາຍດີຟ້າໃສ ສະບາຍດີມະນຸດເດີ. ຄັນຖືກຫ້າມຮອດແລ້ວກໍແປວ່າຊິໄດ້ໄປຕ່າງປະເທດ ຢູ່ບໍ່ໄດ້ແລ້ວ ລາວຢູ່ບໍ່ໄດ້ ເປັນສາທາລະນະຜູ້ລີ້ໄພ. ສະບາຍດີສົມພອນ. ດັ່ງນັ້ນພີ່ນ້ອງຄິດເບິ່ງດູ ຄຳຖາມຂ້າພະເຈົ້າມື້ນີ້ ລາວນອກກັບລາວໃນນີ້ ຈະໃຫ້ແກວໃຫ້ເຈັກມາຍຸຍົງປຸກປັ່ນໃຫ້ເຂັ່ນຂ້າກັນໄປຮອດມື້ໃດ? 70 ປີຜ່ານມາແລ້ວ 70 ປີຜ່ານມາແລ້ວ. ຊາວບ້ານທຳມະດາ ພະນັກງານທະຫານ ມີແຕ່ຊິຂ້າ ຜູ້ໃດເວົ້າຜິດຫູມີແຕ່ຊິຂ້າ. ເຫັນແຕ່ບ້ານປ່າເມືອງເຖື່ອນຕິ? ປານນັ້ນທ້າວທອງລຸນ ຕ້ອງເອົາປະຊາຊົນເປັນໃຫຍ່ ຊິສ້າງພັດທະນາຫຍັງ? ຊິສ້າງພັດທະນາອັນໃດ? ກໍຕ້ອງເອົາປະຊາຊົນເປັນຫຼັກ ວ່າຊັ້ນ. ໂອ້ຍ ບັກປາກປາແດກເອີຍ! ຂ້າພະເຈົ້າຄັນແຂ້ວກັບບັກທອງລຸນນີ້ນະ. ຄັນວ່າຢູ່ໃນສະພານີ້ ຂ້າພະເຈົ້າຢ້ານຕົບຂະໝັບມັນຢູ່. ຈັກແມ່ນມັນບ້າ ຈັກແມ່ນມັນເງີກ ລູກນ້ອງຂອງມັນນັ້ນນະ ເຂັ່ນຂ້າປະຊາຊົນ ອຳນາດຂອງມັນນະທຳລາຍປະຊາຊົນ. ຕາແຕກມຶງບໍ່ເຫັນບໍ່? ຫູແຕກມຶງບໍ່ໄດ້ຍິນບໍ່? ບັກທອງລຸນ. ໂອ້ ມັນໂພດອີ່ຫຼີໃດ໋ພີ່ນ້ອງ ສັນດານປານນີ້ພຸ້ນຫວາ. ເຂົາຮ້ອງວ່າມັນສັນດານເດ້ ຮູ້ແລ້ວຕ່າວພະໂລໄດ໋ພີ່ນ້ອງເອີຍ. ຍາມຊິເຊືອກກະໂຫຼກ ວັນທີ 2 ທັນວາ ເຈົ້າຕ້ອງກັບມາສະເຫຼີມສະຫຼອງນຳພວກຂ້ອຍເດີ. ພວກລາວລີງລາວຂ້າງກໍໄປແລ້ວ ເຮ່ກັນໄປ ບັດຂ້າພະເຈົ້າດ່າເຮັດໜ້າໝອມຢູ່. ຄຽດ ຄັນຂ້າພະເຈົ້າເວົ້າ ຄຽດກໍບໍ່ໄດ້ສົນໃຈມຶງ. ພວກລີງ ພວກຂ້າງ ພວກສັນດານຫຍາບ ພວກຜີ ພວກຜີກະສື ມັນຫິວໂຫຍ ມັນຢາກເຕັ້ນແຮ້ງເຕັ້ນກາ ພວກເຕັ້ນແຮ້ງເຕັ້ນກາເຂົາວ່າ ພວກບໍ່ມີຄຳໝັ້ນສັນຍາ. ຕອນຢາກມາປະເທດການາດາ ຕອນຢາກມາປະເທດອາເມລິກາ ໂອ້ຍ ຂ້ອຍໜີໄພການເມືອງ ຂ້ອຍໜີໄພຄອມມູນິດ ຂ້ອຍລອດລົ້ມລອດຕາຍ, ພໍ່ຂ້ອຍສຳມະນາ, ບໍ່ໄດ້ສຳມະນາກໍວ່າສຳມະນາ. ບາງຄົນນະ ໄປຕົວະພວກອັນ TVA ເຂົາໃດ໋, ພວກເຂົາສຳພາດນັ້ນນະ ຢາກມາອາເມລິກາ. ໄປຈ້າງເອົາເປັນເຈ້ຍສຳມະນານຳເຂົາຫັ້ນນະ, ນຳພໍ່ທີ່ວ່າເປັນທະຫານເປັນຫຍັງ, ໄປແກ້ງເປັນລູກທະຫານກໍມີລາງຄົນນະ, ຢາກມາຕ່າງປະເທດ. ຄົນລາວເຮົາກໍຕົວະເອົາກັນ ລາງເທື່ອກໍໄດ້. ບໍ່ສົມຄວນຊິຕົວະເອົາໄດ໋ຕອນນັ້ນ. ພວກ TVA ກໍຄວນຈະໃຫ້ມັນຕາຍກະແດ້ງຢູ່ຫັ້ນນະ, ບໍ່ໃຫ້ມັນໄດ້ມານະ. ມັນຕົວະນະ. ແມ່ນແລ້ວ. ມັນຂີ້ຕົວະຕັ້ງແຕ່ທຳອິດ, ມັນເສກສັນປັ້ນແຕ່ງວ່າມັນເປັນລູກສຳມະນາ, ມັນໜີລົ້ມໜີຕາຍ ມັນວ່າ. ມັນມາຮອດຕ່າງປະເທດແລ້ວ ມັນແລ່ນເຂົ້າໄປສະຖານທູດ. ນີ້ແຫຼະ ມັນຄວນຈະເວົ້າ, ຄົນເຮົາຕ້ອງເວົ້າໂຕນີ້. ແລະເລື່ອງການເຂັ່ນຂ້າຮາວີກັນ, ເລື່ອງກຽດຊັງກັນນີ້ນະ, ຖາມວ່າຄົນລາວໄປເປັນສັດຕູກັນມາແຕ່ມື້ໃດ? ມີຫຍັງຂັດແຍ່ງກັນວ່າຄົນລາວນີ້ນະ? ບໍ່ມີໃດ໋. ໄປຍາດໄຮ່ຍາດນາກັນບໍ? ໄປຍາດເມຍກັນບໍ? ໄປລັກສົກກັນບໍ? ບໍ່. ມີແຕ່ທ້າວຂຽວວ່າລັດຖະບານເຮັດແບບນີ້ບໍ່ຖືກ, ປົກຄອງປະເທດແບບນີ້ບໍ່ຖືກ, ຂາຍດິນຂາຍດອນໃຫ້ຕ່າງຊາດ, ເຈົ້ານັ້ນແຫຼະຂາຍຊາດ. ຂຽວວ່າ ໂອ້ຍ ມຶງຕາຍ ບັກລັດຖະບານ ມຶງດູຖູກຊາດ ວ່າຊັ້ນເດ້. ວ່າທ້າວຂຽວນີ້ດູຖູກຊາດ. ບັກຜູ້ວ່າໝູ່ດູຖູກຊາດຫັ້ນນະ ຊິຈາຂ້າຈາແກງ ຫຼຽວເບິ່ງໜ້າໂລດແມ່ນແກວຫົວຂອດ. ຫຼຽວໂລດເບິ່ງໜ້າລະບັກຂີ້ຕົ້ມ, ບັກແກ້ງມາເຟຍ, ບັກແກ້ງເງິນຄໍເຊັນເຕີ ໂທຫຼອກຄົນໄທທົ່ວທີບທົ່ວບ້ານທົ່ວເມືອງ, ຫຼອກໃຫ້ເຂົາສົ່ງເງິນໃຫ້, ກາຍເປັນຄໍເຊັນເຕີ ພີ່ນ້ອງ. ອັນບັກວ່າຊິອັນປະຕິບັດກົດໝາຍຫັ້ນນະ ກາຍເປັນພວກແກວຊິມາຂ້າຄົນລາວ, ຫາວິທີທາງຊິລາຍງານໃຫ້ກຳຈັດຄົນລາວ. ເພິ່ນປົກປ້ອງລັດຖະບານຜະເດັດການເພິ່ນ. ສະບາຍດີວຽງໄຊ. ເພິ່ນປົກປ້ອງອຳນາດເຖື່ອນຂອງເພິ່ນ. ຄົນລາວເຮົານີ້ກໍຊິປານນັ້ນພຸ້ນບໍເນາະ? ຊິໂງ່ເງົາເຕົ້າຕູນປານນັ້ນພຸ້ນບໍ? ຊິບໍ່ຈັກເລື່ອງຈັກລາວ, ຊິບໍ່ເຂົ້າໃຈຫຍັງເບິດຫັ້ນນະ. ແມ່ນແທ້ລະບໍ່ເຂົ້າໃຈອີ່ຫຼີ. ບັດໄປຖາມຄັກໆ ຫຼານບໍ່ຮູ້ຫຍັງໃດ, ບໍ່ຮູ້ວ່າ ເພາະມັນບໍ່ໄດ້ສົນໃຈເດ້. ມັນບໍ່ສົນໃຈ. ຄັນວ່າມີເຄື່ອງມືເທັກໂນໂລຈີກໍບໍ່ແມ່ນຫຍັງ ຜູ້ຍິງນີ້ນະ. ມາແລ້ວກໍເປີດອັນກົ້ນເປີດນົມແດກໆຂຶ້ນມາແຫຼະ, ເບິດເທົ່ານັ້ນ ອັນເພິ່ນເຮັດນັ້ນນະ. ເບິດເທົ່ານັ້ນໃດ໋ ການເພິ່ນໄດ້ເຄື່ອງມືທັນສະໄໝນີ້ນະ, ແທນທີ່ເພິ່ນຊິເອົາເປັນປະໂຫຍດ, ຟັງຂ່າວ ຟັງຂ່າວ ຟັງເຫດຟັງຜົນ, ບໍ່, ກູບໍ່ສົນໃຈຫຍັງເບິດ. ສົນໃຈແຕ່ຊີວິດເພິ່ນວ່າຊັ້ນໄປ. ສົນໃຈຊີວິດເພິ່ນບໍ່ໄດ້ອັນໄດ້ກິນ. ມັນເລີຍບໍ່ມີຄວາມຮູ້ເດ້ບາດນີ້. ສະບາຍດີອາລິວ. ຄັນບໍ່ມີຄວາມຮູ້ແລ້ວເປັນແນວໃດບາດນີ້? ກໍເປັນເຫຍື່ອເຂົາແຫຼະເນາະ. ເປັນເຫຍື່ອຜູ້ທີ່ເຂົາວາງແຜນຫຼອກລວງຕົ້ມຕຸນເຈົ້າແລ້ວ. ຈັກໜ້ອຍເຂົາຢາກໄດ້ລູກສາວເຈົ້າໄປຂາຍເມືອງຈີນ. ເຂົາກໍວ່າ ພໍ່ຕູ້ ລູກສາວເຈົ້ານີ້ຂ້ອຍຊິມາແຕ່ງເອົາເຈົ້າ 20,000 ດອນ ຫຼືວ່າ 10,000 ດອນ ຫຼືວ່າ 5,000 ດອນ. ເອົາໄປ 5,000 ດອນ ຊື້ເອົາຄົນໄປ ແລະໄປຂາຍຢູ່ເມືອງຈີນໄດ້ເປັນຮ້ອຍພັນດອນ ໄດ້ແສນດອນ. ເປັນເມຍເຊົ່າເຂົາໄດ໋ ໄປເມືອງຈີນໄດ໋. ຜູ້ນີ້ເຊົ່າໄປ 3 ປີ ເບື່ອແລ້ວ ເຊົ່າຕໍ່. ໃຫ້ຜູ້ໃໝ່ເຊົ່າຕໍ່ກໍໄດ້. ບາງຄົນກໍທັງເຕະທັງຕີ ເອົາເມຍລາວໄປ. ນັ້ນແຫຼະ ອາຍເຂົາແມ່ນບໍ່ລະ? ເຮົາເວົ້າແລ້ວເຮົາກໍອາຍເຂົາເດ້. ແມ່ນນອມຈອນ stupid ແທ້ໆຫັ້ນແຫຼ້ວ. ຄວາມຈິງມັນກໍເປັນຈັ່ງຊີ້ແຫຼະ ຄົນເອີຍ, ມັນເປັນຄວາມຈິງ. ດຽວນີ້ນະ ບໍ່ມີຫຍັງ, ມີແຕ່ຂາຍທາງເພດກິນ. ເດັກນ້ອຍປະຫຼອດຂຶ້ນມາ ໂອ້ຍ ອ້າຍສີເອີຍ ຄົນໄທເອີຍ ບ່າວໄທເອີຍ ບ່າວອາເມລິກາເອີຍ ບໍ່ມາເອົາຂ້ອຍແດ່ບໍ່? 14 ປີໜຶ່ງໃດ໋. ບໍ່ເຄີຍມີ ຂ້າພະເຈົ້າຢາກເອົາກຸບງຸ້ມຫົວໄວ້ພຸ້ນແຫຼະ ຄົນພວກນີ້ນະ. ບໍ່ເຄີຍມີໃດ໋. ປະຫວັດສາດຄົນລາວບໍ່ມີດອກ ປະກາດຂາຍໂຕແບບນັ້ນ ບໍ່ມີ. ມີຄວາມ